အစှၤအချၢကွၢ်ဒဲးလီၤ 2025 နံၣ် လါမၢ်ၡး 13 သၢ မုၢ်ကနံၤယကလီၤတံၢ်ဘၣ်နသံစပြၣ်နီၣ်ဘိ KNU ပၢဆှၢလၢဝဲဘၣ် ဘၣ်ဃဲသုးစကစၢ်ဂဲၤဘိ ဂဲၤအါလၢ အဂၤ 5 လါဘျဲၣ်နီၣ်ဂဲၤ ဖျိစူစၢ်ပူၤဂီၢ် KNU သုးမုၢ်ခိၣ်စိးလၢဝဲလဖးဘၣ် လါဖ့ၤဘြူၤအရံ လါ စဒုးစယၤဒဲး သုးခီစီၣ်ခွံခၣ်ကဘၢယူၤ စဒုးစယၤအကၠီ ဘၣ်ဃဲသုးစကစၢ်ဂဲၤဘိသံ ဂဲၤအါလၢအဂၤ 51,555 ဂၤ မုၢ်ဆၣ်လၢနံၤအီၤ ဘၣ်ဃဲသုးစကစၢ်ဂဲၤဘိအဂၤအီၤ 110000 ယုၢ်အကၠီ ထံခါဘၣ် ဂၤဃ့စဲးဖးထၢၣ်အလၢ ဖျိခမျၢၢ်ပူၤခမံတံၢ် CIDKP ဘိးဘၣ်တ့ၢ်ယၤစပြၣ်သိးပတ့ၢ်ယၤဘၣ်နီၣ်လီၤ. စဲးသိး KNLA ဒဲး သုးခီစၢ်အကျါ စဒုးစယၤဒဲး သုးခီစၢ်ကဘၢယူၤ စဒုးစယၤအကၠီ သုးမုၢ်ခိၣ်စိးလၢ ဒူသထူခရံာ်ဘၣ် 6224 ဂၤ သုးမုၢ်ခိၣ်စိးနံၤ တအူခရံာ်ဘၣ် 10,169 ဂၤ သုးမုၢ်ခိၣ်စိးသၢ ချၢလၢထူခရံာ်ဘၣ် အဂၤ 2 လါစဲးစဲး သုးမုၢ်ခိၣ်စိးလွံၢ် ဘိတဝဲၢ်ခရံာ်ဘၣ် 2873 ဂၤ သုးမုၢ်ခိၣ်စိးယဲၢ် ဖးပိာ်ခရံာ်ဘၣ် 3525 ဂၤ သုးမုၢ်ခိၣ်စိးဃု ဒူပျ့ယၤခရံာ်ဘၣ် 1899 ဂၤ သုးမုၢ်ခိၣ်စိးနွံ ထၢခရံာ်ဘၣ် 6797 ဂၤအစိၤစိၤ ဘၣ်ဃဲသုးစကစၢ်ဂဲၤဂဲၤအါလီၤငီ သုးမုၢ်ခိၣ်စိးသၢနီၣ်ဘိ စဒုးစယၤအါထိးဒဲး ဘၣ်ဃဲသုးစကစၢ်ဂဲၤအါထိး လၢဝဲနီၣ်အကၠီ CIDKP ဘိးဘၣ်တ့ၢ်ယၤသိးပတ့ၢ်ယၤဘၣ်နီၣ်လီၤ. လါစနဝါရီအိၣ် KNU ပၢဆှၢလၢဝဲဘၣ် ဃဲဆၢသုးစကစၢ်ဂဲၤအီၤထီလၢအဂၤ 1000 ဘျဲၣ်လီၤဂီၢ် ထီ လါဖ့ၤဘြူၤအရံအီၤနီၣ်ဘိ ထီလၢ 110000 ဘျဲၣ်နီၣ်အကၠီ ပတ့ၢ်ယၤဘၣ်နီၣ်လီၤ. လါဖ့ၤဘြူၤအရံ လါကဘၢအီၤ KNU ပၢဆှၢလၢဝဲဘၣ် KNLA ဒဲး သုးခီစၢ်အကျါ R2K အထၢၣ်ထးန့ၣ် သုးဂဲၤလဖးနီၣ်ဘိ KNLA ဒဲး သုးခီစၢ်စဒုးစယၤကဲးနီၣ်အကၠီ စဒုးစယၤအဘျၢအီၤ 285 ဘျၢနီၣ်အဂဲၤ သုးခီစၢ်သိး ကဘၢယူၤစဒုးစယၤနီၣ်ဘိ 56 ကၠၣ်နီၣ်အဂဲၤနီၣ်လီၤ.